መጽሐፈ ሳሙኤል ቀዳማዊ ምዕራፍ 11። ወእምዝ እምድኅረ አሐዱ ወርኅ ዐርገ ናዖስ አሞናዊ ወተዐየነ ኀበ ኢያቢስ ዘገለዓድ። ወይቤልዎ ኵሉ ሰብአ ገለዓድ ለናዖስ አሞናዊ ተመሐል ምስሌነ ወንትቀነይ ለከ። ወይቤሎሙ ናዖስ አሞናዊ ለእመ አውፃእክሙ ዓይነክሙ እንተ የማን እትመሐል ምስሌክሙ ከመ እግበር ጽዕለተ ላዕለ እስራኤል። ወይቤልዎ ሰብአ ኢያቢስ ተዐገሠነ ሰቡዐ መዋዕለ ወንልእክ ሐዋርያተ ውስተ ኵሉ እስራኤል ወውስተ ደወሎሙ ወለእመ አልቦ ዘያድኅነነ ንገብእ ኀቤከ። ወበጽሑ እልክቱ ሐዋርያት ውስተ ገባዖን ኀበ ሳኦል ወነገርዎሙ ዘንተ ነገረ ለሕዝብ። ወጸርሑ ኵሉ ሕዝብ በዐቢይ ቃል ወበከዩ። ወናሁ ሳኦል ወየአቱ እምሐቅል በጽባሕ። ወይቤ ሳኦል ምንት ያበክዮሙ ለሕዝብ። ወአይድዕዎ ነገሮሙ ለሰብአ ኢያቢስ። ወመጽአ መንፈሰ እግዚአብሔር ላዕለ ሳኦል ሶበ ሰምዐ ዘንተ ነገረ ተምዐ መዓተ ላዕሌሆሙ ወተቈጥዐ ጥቀ። ወነሥአ ክልኤተ አልህምተ ወመተሮሙ በበመለያልይሆሙ ወፈነዎሙ ምስለ ሐዋርያት ውስተ ኵሉ ደወለ እስራኤል እንዘ ይብል ዘኢወፅአ ወኢተለዎሙ ለሳኦል ወለሳሙኤል ከመዝ ይሬስይዎ ለመራዕይሁ ወለአልህምቲሁ። ወመጽአ ኃይለ እግዚአብሔር ላዕለ ሕዝበ እስራኤል ወወውኡ ከመ ዘአሐዱ ብእሲ ኅቡረ ወኈለቆሙ በባማ ለኵሉ ሰብአ እስራኤል። ወኮነ ኍልቆሙ 30,000 ወደቂቀ ይሁዳ 3000። ወይቤሎሙ ለሐዋርያት እለ መጽኡ ከመዝ በልዎሙ ለሰብአ ኢያቢስ ጌሠመ ትከውን መድኃኒተ ነፍስክሙ። ወሶበ ሞቀ ፀሐይ በጽሑ እልክቱ ሐዋርያት ውስተ ሀገር ወዜነውዎሙ ለሰብአ ኢያቢስ ወተፈሥሑ። ወይቤልዎ ሰብአ ኢያቢስ ለናዖስ ጌሠመ ንወፅእ ኀቤክሙ ወረስዩነ ዘከመ ትፈቅዱ። ወእምዝ በሳኒታ ረሰዮሙ ሳኦል ለሕዝብ ሠለስተ ሠራዊተ ወቦኡ ማእከለ ትዕይንቶሙ በጊዜ ጽባሕ ወቀተልዎሙ ለደቂቀ አሞን እስከ ቀትረ መዓልት። ወእምዝ እለ ተርፉ ተዘርዉ ወኢተረክቡ እምውስቴቶሙ ክልኤቱ ኅቡረ ውስተ አሐዱ መካን። ወይቤልዎ ሕዝብ ለሳኦል መኑ እሉ እለ ይቤሉ ኢይንግሥ ላዕሌነ ሳኦል አምጽእዎሙ ለነ ለእሙንቱ ዕደው ወንቅትሎሙ። ወይቤሎሙ ሳኦል አልቦ ዘይመውት ዮምሰ ወኢመኑሂ በዛቲ ዕለት እስመ ገብረ እግዚአብሔር ሕይወተ ለእስራኤል። ወይቤሎሙ ሳሙኤል ለሕዝብ ንዑ ንሑር ውስተ ገልገላ ወበህየ ነሐድስ መንግሥቶ ለሳኦል። ወሖሩ ኵሉ ሕዝብ ውስተ ገልገላ ወቀብኦ ሳሙኤል ለሳኦል ወአንገሦ በቅድመ እግዚአብሔር በገልገላ። ወሦዐ ሳሙኤል በህየ መሥዋዕተ ሰላም ቅድመ እግዚአብሔር ወተፈሥሑ ሳኦል ወኵሉ ሕዝብ ዐቢየ ፍሥሐ።